ཇུ་ལེ། ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་སྐྱབས་ཡུལ་འཕགས་པའི་དགེ་འདུན་པ་ལྷན་རྒྱས་ལ་ཕྱག་འཚལ་ལོ་ཞུ་ཅེས་དང་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ཞུས་ཏེ་ཏེ་ནེ་ཀ་རྡོ་རྗེ་དྲི་བའི་ས་ལ་ཙེ་ཏེ་ར་ག་ལེ། ཏེ་ནེ་ཐུགས་རྗེ་ཆེ་ཧ་ལེ། ཏེ་ནེ་ཡུན་རིང་པོ་ཞིག་སྟིང་ནེ་ཏེ་ནེ་མཇལ་ཅེས་དང་ཏེ་ནེ་གསུང་ལན་ཕུལ་ཅེས་ཅིག་ཐོབ། ཏེ་ནེ་མ་ཀ་བཟང་པོ་ཚོར་ཡ་ལེ། ད་ང་ཏང་ཏེ་ནེ་ནང་པ་སངས་རྒྱས་པ་ཚང་མས་ཏེ་ནེ་ཅི་མཛད་ད་ནོག་ཞུས་པ་ཡིན་ན། སངས་རྒྱས་ཆོས་དང་དགེ་འདུན་ཏེ། ཐར་པ་འདོད་པ་རྣམས་ཀྱི་སྐྱབས་ཟེར། ཏེ་ནེ་ང་ཏང་སྐྱིད་པོ་དགོས་སྙིང་འགྲོ་མཁན་སྡུག་པོ་དགོས་སྙིང་མ་ཡིན་འགྲོ་མཁན་ཅིག་ཡིན་པ་ཡིན་ན་སྐྱབས་བཅོལ་ཆ་མ་ནོར་བ་ཏེ་ནེ་སངས་རྒྱས་ཆོས་ལ་ཏེ་ནེ་སྐྱབས་བཅོལ་དགོས་ས་ནོག་ཞུས་ཏེ་ནོག་པ་ལེ། ཏེ་ནེ་སངས་རྒྱས་དང་ཆོས་དགེ་འདུན་མ་ཡིན་མཁན་ཅིག་ལ་སྐྱབས་བཅོལ་ཆ་མེད་དེ་ནོག་ཟེར་ཏེ་ད་སྤེ་ར་ཏོ་གསུང་ང་ཚ་ཏེ་ནོག་པ། ཏེ་ནེ་སངས་རྒྱས་ཆོས་དགེ་འདུན་ལ་མ་གཏོགས་སྐྱབས་མ་བཅོལ་བ་ཡིན་ན་ཏེ་ནེ་ང་ཏང་འདུ་ཁང་ངི་ལྡེབས་རིས་དང་ཏེ་ཙ་ན་ཏེ་ནེ་འཇིག་རྟེན་པའི་ལྷ། ད་ཚངས་པ་དང་དབང་པོ་དང་བརྒྱ་བྱིན་དང་ཏེ་ནེ་གཞོན་ནུ་གདོང་དྲུག་དང་ཉི་མ་དང་ཟླ་བ་དང་ཏེ་ནེ་ང་ཏང་འཇིག་རྟེན་བྲེད་པའི་ཚུལ་ཏེ་ངན་མང་པོ་ཏེ་ཟུག་འདུག། འབྲི་རུག་ཏེ་ཚང་མ་ཅི་ནོག་ཟེར་དྲི་བ་ནོག་པ། ཏེ་ན་ཙོགས་ཀ་ཏེ་ནེ་ང་ཏང་བདེ་མཆོག་གི་ཏེ་ནེ་གནས་ཀ་རུ་ཡོད་པ་ཡིན་ན་ཏེ་ཀ་ཏེ་ནེ་དབང་ཕྱུག་ཡོང་འདུག་ཏེ་ཀ་ཟུག་ཀ་ཟུག་ཅི་ནོག་ཟེར་ད་ཏེ་དྲི་བ་ད་མང་པོ་ཞིག་ཡོང་ཏེ་ཀ་ཟུག་ད་ཡང་ཡིན་ནོག་ག་ལེ། ཏེ་ནེ་ཟུར་ལ་ཏེ་ནེ་དྲི་བ་སལ་མཁན་མང་པོ་ར་ཏེ་ཚང་མ་ལ་ཏེ་ནེ་མཉམ་དུ་ཡ་ལན་ཞུས་བཏང་ཡོད། ད་ཅི་ནོག་ཞུས་པ་ཡིན་ན་ཧ་ལེ། ཏོ་ཏེ་ནེ་ང་ཏང་ལྡེབས་རིས་གཅིག་པའི་ཀ་ནོག་པ། ད་ལྡེབས་རིས་མ་ཡིན་མཁན་དཔེ་ཆ་ཁོ་རའི་ནང་ལོགས་ཀ་ཅི་ནོག་ཞུས་པ་ཡིན་ན། བདེ་འབྱུང་དྲིན་ལས་བྱོན་དང་གསེར་གྱི་མངལ། ལུས་མེད་བདག་པོ་ཐ་གུ་བཏུལ་ལ་སོགས། སྲིད་ན་སྤྲུལ་པའི་ང་རོ་ཆ་སྒྲོག་པའི། བློན་པོའི་རྒྱུད་རྣམས་ཀྱིས་ཀྱང་གང་གི་སྐུ། མཐོང་བའི་མོད་ལ་ཉི་མའི་མེར་ཁྱེར་ཞིང་། མཛེས་པར་གྱུར་ཅིག་མཛེས་པའི་ཅོད་པན་གྱིས། གསུང་ང་མཛད་དེ་ནོག་པ། ཅི་གསུང་ང་མཛད་དེ་ནོག་ཞུས་པ་ཡིན་ན། ཏེ་ནེ་ད་ང་ཏང་འཇིག་རྟེན་ན་ཏེ་ནེ་ལྷ་དྲེགས་པ་ཧ་ལེ། བདེ་འབྱུང་ཟེར་ཉམ་པོ་དབང་ཕྱུག་ཟེར་ནོག་ཧ་ལེ། དབང་ཕྱུག་པོ་ཁྱེར་རེ། ང་ཏང་ཞི་བ་ཁྱེར་རེ། ང་ཏང་པར་ཝ་ཏི་ཡང་ན་ཏེ་ནེ་ལྷ་མོ་ཨུ་མ་ལ་ཏེ་ནེ་བདེ་བ་མྱོང་སོ་ཟེར་བདེ་འབྱུང་སོ་ནོག། བདེ་འབྱུང་དྲིན་ལས་བྱོན་ཟེར་ཉམ་པོ་ང་ཏང་ཚངས་པ་ནོག། ཨ་ནི་བདེ་འབྱུང་དྲིན་ལས་བྱོན་དང་གསེར་གྱི་མངལ་ཟེར་ཉམ་པོ། དྲིན་ལས་བྱོན་པོ་བརྒྱ་བྱིན་ནོག་སོ་རི། ཏེ་ནེ་གསེར་གྱི་མངལ་པོ་ཁྱེར་རེ་ཚངས་པ་ནོག་ཧ་ལེ། ད་འཇིག་རྟེན་གྱི་ལྷ་ད་མཐུ་བོ་ཆེ་མང་པོ་ཡོད་དེ་ནོག། ཏེ་ཚང་མ་ཏེ་ནེ་ཅི་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཏེ་ནེ་མཐོང་ཉམ་པོ་སངས་རྒྱས་བཅོམ་ལྡན་འདས་ཏེ་ནེ་ལ་ཏེ་ནེ་ཅི་བྱུང་ནོག་ཟེར་ན་ཁོང་གི་ཏེ་ནེ་ཚང་མའི་ས་ཏེ་ནེ་ལུས་ཟེར་ན་ཆ་ཤས་ཚང་མའི་ས་ཅོད་པན་ཡིན་ཟེར་ཏེ་ནེ་ཞབས་པ་ཏེ་ནེ་གཏུག་ག་ནོག། མ་ཟད་ཏེ་ནེ་ཁོང་ཡིན་ན་ཡང་སངས་རྒྱས་བཅོམ་ལྡན་འདས་མདུན་ལ་ཅི་ནོག་ཟེར་ན་ཨ་ནི་ཉི་མའི་ནང་ང་སྐར་མ་ཙོགས་ཤིག་ནོག་ཟེར་ནོག་ཧ་ལེ། འོད་ཅང་མེད་ཀྱག། ཁོང་ཡང་ཏོ་ཉི་མའི་ནང་སྐར་མ་ཙོགས་ནོག། ཏོ་སོང་པ་ཟེར་ནས་ཏེ་ནེ་མཐོང་བའི་མོད་ལ་ཉི་མའི་མེ་ཁྱེར་བཞིན་ཟེར་ནོག་ཧ་ལེ། ཏོ་སོང་པ་ཟེར་ནས་ཏེ་ནེ་ང་ཏང་འདུ་ཁང་ན་ཏེ་ཚང་མ་ཅི་ནོག་ཟེར་ན་ཏེ་ཚང་མ་ཡིན་ན་ཡང་སངས་རྒྱས་བཅོམ་ལྡན་འདས་ཏེ་ནེ་གུས་པ་ཅོ་ནོག་མ་གཏོགས་ཏེ་ནེ་ཏེ་ཚང་མ་ང་ཏང་སྐྱབས་བཅོལ་ཅེས་ལ་མ་ནོག་ཡ་ལེ། ལྷག་པར་དུ་ཏེ་ནེ་ང་ཏང་འདུ་ཁང་མང་པོའི་སྒོའི་ཀ་ཏེ་ནེ་རྡོ་གཅིག་པའི་ཀ་དག་ས་ང་ཏང་འདུ་ཁང་སྒོའི་རྡོ་གཅིག་པའི་ཀ་ནི་ཚངས་པ་ཀ་ལེ། གཅིག་པའི་ཀ་བརྒྱ་བྱིན་ནི་བརྒྱ་བྱིན་གྱི་དུང་ཁུར་མཁན་ཅིག་དང་རྡོ་གཅིག་པའི་ཚངས་པ་གཉིས་ཀ་བྲིས་ནོག་ལེ། ཅི་ནོག་ཟེར་ན་ཁོང་གིས་ཏེ་ནེ་སངས་རྒྱས་བཅོམ་ལྡན་འདས་དང་པོ་ཆོས་སྐོར་ཅེས་ལ་གསོལ་བ་བཏབ་པ་ཁོང་གིས་ཀ་གསུངས་པ་ཟེར་ནི་ཏེ་ཚོ་བྲིས་ཀ་ན་ཡོད་དེ་ནོག་ལེ། ཡང་ཏོ་ཁྱེར་རེ་ང་ཏང་ངི་ཏེ་ནེ་སྐྱབས་བཅོལ་ཆ་ཚང་ཏོ་ཡིན་ཟེར་རེ་བྲིས་ཏེ་མ་ནོག། འཇིག་རྟེན་གྱི་ལྷ་ད་དྲག་པོ་དྲག་པོ་ཙམ་བྲིས་ཏེ་ནོག་ལེ། མདོ་དོན་བཅོས་པ་ནི་འཇིག་རྟེན་ནི་ཏེ་ནེ་ལྷ་དྲག་པོ་ཡིན་ན་ཡང་ཏེ་ནེ་ཆེ་ནང་ལོགས་ཀ་ང་ཏང་ཏེ་ནེ་ནང་པ་སངས་རྒྱས་པས་ན་ཁོ་ཅང་གང་དྲག་པོ་ཅང་ཏེ་ཙམ་ཅིག་མ་ནོག། ད་དྲག་པོ་མ་ནོག་ས་ལ་ང་ཏང་ད་ཅི་དང་མཐུ་དང་ནུས་པ་རྫུ་འཕྲུལ་ཅི་དང་ཡོད་ཀྱག། ཏེ་ཡིན་ན་ཡང་ང་ཏང་སྐྱབས་བཅོལ་ཆ་མ་ནོག། ཁོང་ཡིན་ན་ཡང་སངས་རྒྱས་བཅོམ་ལྡན་འདས་སྐྱབས་བཅོལ་ལ་ནོག། འོ་ཏེ་ནེ་ཏེ་ཚང་མ་ཅི་ནོག་འཇིག་རྟེན་གྱི་ཏེ་ནེ་ང་ཏང་ལྷའི་ཚུལ་ལ་ཡིན་ནོག་ཡ་ལེ། མདོ་དོན་བཅོས་པ་ཡིན་ན་འཇིག་རྟེན་གྱི་ལྷ་ཚང་མ་འཇིག་རྟེན་གྱི་ལྷ་མཐུ་བོ་ཆེ་ཚང་མ་ཡང་སངས་རྒྱས་བཅོམ་ལྡན་འདས་ཏེ་ནེ་ང་ཏང་གུས་པས་འདུད་དེ་ནོག་ཟེར་ཏེ་མཚོན་བྱེད་ལ་བྲིས་ཏེ་ནོག་ཡ་ལེ། གཉིས་པ་ནི་ཏེ་ནེ་དཀར་ཕྱོགས་སྐྱོང་བའི་ལྷ་གསུངས་པ་ཟེར་ནི་ཏེ་ནེ་ཁོང་ངི་ཏེ་ནེ་ཅི་དང་ཏེ་ནེ་ང་ཏང་དཀར་པོའི་ཆོས་ཅོ་མཁན་ལ་ཐད་ཀ་ན་ཡོད་དེ་ནོག་ཡ་ལེ། ཏེ་ཟུག་ག་ཏེ་ཚུལ་ལ་བྲིས་ཀ་ན་ཡོད་དེ་ནོག། ཁོ་བྲིས་མཁན་པོ་ལ་ཏེ་ནེ་འདྲ་མི་འདྲ་བྲིས་ཏེ་ནོག་ཡ་ལེ། ཅི་དང་ཅི་ནོག་ཟེར་ན་སྔན་མ་སྔན་མ་ནི་ཏེ་ནེ་ད་ང་ཏང་ལུགས་སྲོལ་ན་ཏེ་ནེ་ཡང་ཏེ་ཟུག་ག་ལུས་ཆ་ཀ་ན་མང་པོ་ཡོད་དེ་ནོག་ཡ་ལེ། ད་འགྱུར་བ་མ་ཆ་ཏེ་ཚོ་ལུས་ཆ་ཀ་ན་ཡོད་དེ་ནོག། དཔེར་ན་ཏེ་ལུང་པ་ཁ་ཅིག་ན་བཙན་སོགས་མཁན་མང་པོ་ངོ་ཅེ་ན་ལེ་ཟངས་དཀར་ལ་ཏེ་ཚོ་ཡོད་དེ་ནོག། ད་ཏེ་ན་ཚོ་ང་ཏང་དམར་མཆོད་བཏང་ཆ་ཏེ་ཚོ་ཡོང་དོ་ན་ཚོ་ཡོད་དེ་ནོག་ཡ་ལུས་ཆ་ཀ་ན་ཡོད་དེ་ནོག། ད་ཏེ་ནེ་དབང་ཕྱུག་པོ་ཁྱེར་རེ་ཏེ་ནེ་དག་ས་ང་ཏང་བདེ་མཆོག་ཉ་ཀ་རུ་ཡོད་ན་ཏེ་ཀ་ལེབ་ཀ་ཟུག་ལེབ་འདུག་ཟེར་ཉམ་པོ་འདི་ཀ་ལོ་རྒྱུས་སི་ཏེ་ནེ་ཤུ་གུ་གཉིས་ཙོགས་ཤུ་གུ་ཙོགས་ཤིག་ད་གཉིས་དང་བཀལ་དོ་ལེ་འོ་དོ་ནོག་ཡ་ལེ། ཅི་ནོག་ཟེར་ན་དབང་ཕྱུག་གི་ཏེ་ནེ་འཇིག་རྟེན་ནི་མི་ཚང་མ་ཏེ་ནེ་སྡིག་པ་ལ་སྦྱོར་བཅུག་ག་ཉམ་པོ། རིགས་ལྔའི་ཡབ་ཡུམ་གྱིས་ཏེ་ནེ་ཅིག་སངས་རྒྱས་བཅོམ་ལྡན་འདས་ལ་གསོལ་བ་བཏབ་པ་ཉམ་པོ་སངས་རྒྱས་རྡོར་བཅོམ་ལྡན་འདས་བདེ་མཆོག་ཧེ་རུ་ཀ་ཡི་ཏེ་ནེ་སྐུར་བཞེངས་སེ་སུ་བཏུལ་ལ་མཛད་དེ་ནོག་ཞུས་པ་ཡིན་ན། ཨ་ནི་ད་དྲག་པོ་དབང་ཕྱུག་དང་ཆུང་མ་གཉིས་ཀ་ཏེ་ནེ་རྐང་པའི་འོག་མནན་གནང་ཟེར་ནོག་ཟེར་ཤེས་པོ་ཏོ་ཟུག་བཤད་ནོག་ཡ་ལེ། ག་རུ་ཏེ་ནེ་བདེ་མཆོག་ཡོད་ན་ག་རུ་དབང་ཕྱུག་ཡོད་ཅེས་ཅི་ནོག་ཟེར་ན། དབང་དང་པོ་རང་ཧེ་རུ་ཀ་བདེ་མཆོག་ཧེ་རུ་ཀ་ཏེ་ནེ་སྐུར་བཞེངས་ཤེས་པོ་ཅི་དོན་དག་ལ་བཞེངས་ཀྱག་ཟེར་ན་དབང་ཕྱུག་བཏུལ་ཅེས་སི་ཕིའ་བཞེངས་ཟེར་ཏེ་ནོག་ལེ། དབང་ཕྱུག་བཏུལ་ཅེས་སི་ཕིའ་ བདེ་མཆོག་གི་སྐུར་བཞེངས་ཟེར་ནོག་ལེ། བདེ་མཆོག་སྐུར་བཞེངས་ཅེས་སི་མ་ལབ་དགོས་པ་རི་ཟན་པོ་ཅི་ནོག་ཟེར་ན་དབང་ཕྱུག་འདུལ་ཅེས་པའི་ཨ་ནི་བདེ་མཆོག་གི་སྐུར་ཟེར་བ་ཟེར་ནི་ཨ་ནི་ཅི་ནོག་ཞུས་པ་ཡིན་ན། བདེ་མཆོག་ག་རུ་ཡོད་ན་དབང་ཕྱུག་ཡོང་དགོས་ཤེས་པོ་ཏོ་ནོག་ཡ་ལེ། དཔེར་ན་ང་ཏང་དག་ས་ཀེ་ལ་ཤ་ལེ། ཡང་ན་གངས་རིན་པོ་ཆེ་དེ་ནི་ད་ང་ཏང་བདེ་མཆོག་གི་གནས་ཡིན་ཟེར་ནོག། ཨ་ནི་ཁོང་དབང་ཕྱུག་གི་གནས་ཡིན་ཟེར་ནོག་ལ། དབང་ཕྱུག་གི་གནས་པོ་དེ་ག་ཅི་ཡང་ཟེར་ནོག་ཟེར་ན་བདེ་མཆོག་པོ་ཁྱེར་དབང་ཕྱུག་ཏུ་ལ་ཕེབས་པ་ཟེར་ནི་དེ་ག་མཉམ་དུ་སླེབས་ཟེར་ནོག་ཡ་ལེ། དེ་ནི་ཁོ་ལ་བསྟེན་དགོས་ཤེས་དང་ང་ཏང་ཡང་དེ་ནི་རྩིས་དགོས་ཤེས་ད་ཁོ་འཇིག་རྟེན་ནི་ལ་དྲག་པོ་ཡིན་ནོག་ལེ། དེ་ནི་དྲག་པོ་དང་ཁོ་ང་ཏང་སྲིད་བློན་དང་སྲིད་འཛིན་དང་ང་དེ་ནང་ང་ད་མི་དྲག་པོ་ཡོང་ནོག། མེ་མེ་ཀུན་དྲག་པོ་ང་ཏང་ད་སེ་མེ་མེ་ཀུན་ང་ཏང་ད་ཕ་མེས་སོ་སོ་དྲག་པོ་ཡིན་ནོག་ལེ། ཡིན་ན་ཡང་དེ་ནི་ང་ཏང་དེ་ན་ཚོ་རྒྱ་གར་ན་དཔོན་པོ་བློན་ཆེན་དེ་ཚོ་མང་པོ་ཡོད་ཀྱག་ལེ། དེ་ཚང་མ་དྲག་པོ་ཡིན་ནོག་ཟེར་ན་ཡིན་ནོག་ལེ། ནི་རང་པ་ད་ཚང་མ་དྲག་པོ་མ་ནོག་ཟེར་ངས་མ་ནོག། ཡིན་ན་ང་ཏང་ལ་སྐྱབས་བཅོལ་ཆ་ནོག་ཟེར་ན་ཏོ་མ་ནི་མ་ནོག་ལེ། དུས་ནམ་ཡང་ང་ཏང་དེ་ནི་སྐྱབས་བཅོལ་ཆ་མ་ནོར་བ། དོ་ཡང་དེ་ནི་ང་ཏང་རྗེ་བཙུན་མི་ལ་རས་པ་དེ་ནི་ཡོད་ལོ། དེ་ཁོ་ན་ད་སྐྱབས་བཅོལ་ཆ་པོ་ཁྱེར་རེ་དེ་ནི་སངས་རྒྱས་ཆོས་དགེ་འདུན་ལ་མ་གཏོགས་གཞན་པ་ཕྱག་འཚལ་ལ་མ་པ་རྗེ་བཙུན་མི་ལ་རས་པ་དགེ་བཤེས་དེ་ནི་ས་བུ་བ་ཟེར་མཁན་པོ། ད་ཁོ་ཡོན་ཏན་དྲག་པོ་ནོག། དེ་ནི་ཁོ་ཕྱག་འཚལ་ལུགས་བསམ་ཡོད། དགེ་བཤེས་ས་བུ་བ་རྗེ་བཙུན་མི་ལ་རས་པ་མཇལ་ལ་ཚ་རྒྱ་ལ་ཕྱག་འཚལ་ནོག་ཟེར་མ་ལྷ་ཚོ་བ་ལས་བྱས་ཚར་ནི་གང་ཡིན། རྗེ་བཙུན་མི་ལ་རས་པ་སུ་ཕྱག་འཚལ་དགོས་ཟེར་བ་རྗེ་བཙུན་མ་ལ་མཁྱེན་ནོག། རྟོགས་པ་མཐོ་ནོག། དོ་ཕྱག་འཚལ་ཆ་ཅིག་ཡོན་ཏན་ཅིག་མེད་པ་ཟེར་ནི་དེ་འཇིག་རྟེན་ན་སྐད་གྲགས་ཡོད་པ་ཡིན་ན་ལེ། ད་དགེ་བཤེས་ས་བུ་བ་ཟེར་ན་དེ་ཟེར་དེ་ཟེར་བླ་མ་དྲག་པོ་དེ་མཛད་ནོག་ལེ། རྗེ་བཙུན་མི་ལ་རས་པ་ཕྱག་མ་འཚལ་ཟེར་བཞེངས་ཁོ་རང་མ་བཞེངས་སོང་བ་ལེ། འོ་ན་ཙོགས་ནོག་ལེ། དེ་ནི་དེ་ཚོ་བ་ད་འཇིག་རྟེན་ནི་ལ་དྲག་པོ་མཐུ་དང་ནུས་པ་དེ་ཚོ་ཡོད་ཀྱག་ཧ་ལེ། དཔེར་ན་དཔེ་ནི་ཡོད་ཀྱི་ནང་དེ་རེ་མང་པོ་དེ་ནོག། འཇིག་རྟེན་ནི་ནང་ལ་དེ་ནི་ཁོང་ཚང་དཔལ་འབྱོར་དེ་དེ་ཚོ་དྲག་པོ་ནོག་ཧ་ལེ། ཡིན་ན་ཡང་དེ་ནི་ང་ཏང་ཡིན་སྐྱབས་བཅོལ་ཆ་སི་དོ་མ་ནི་མ་ནོག། ང་ཏང་དེ་ནི་དེ་ཀུན་ནི་སྐྱབས་བཅོལ་ཆ་མ་ནོག་ཧ་ལེ། སྐྱབས་ག་བ་ལ་བཅོལ་དགོས་སོང་ན་སངས་རྒྱས་ཆོས་དགེ་འདུན་ལ་སྐྱབས་བཅོལ་དགོས་ཤེས་ནོག་ཧ་ལེ། དེ་ནི་དག་ས་ཇུས་པ་རི་བཞུགས་དགོས་ཐུག་ཟེར་ལེ་མིག་སྲུང་ཐུག་སོ་རི་དེ་ནི་ཞུ་ཅན།